ཁོང་གང་གི་སྐུ་སྐྱེ། སྐུ་སྐྱེ་སེམས་ཡང་ལྷན་མོ་ཡང་ཁོང་གང་གི་སྐུ་སྐྱེ། སྐུ་སྐྱེ་སེམས་ཡང་ལྷན་མོ། ལྟ་ན་མིག་གི་མཛེས་སེ་ཡན། ཉན་ན་སེམས་ཀྱི་གླུ་དབྱངས། ལྟ་ན་མིག་གི་མཛེས་སེ་ཡན། ཉན་ན་སེམས་ཀྱི་གླུ་དབྱངས། རྒྱང་མཐོང་གང་གི་སྐུ་སྐྱེ། འཇིག་རྟེན་མེ་ལོང་ནང་དུ། འཇིག་རྟེན་མེ་ལོང་ནང་དུ། སྣ་ཚོགས་མིག་གི་ལྟད་མོ། སྣ་ཚོགས་མིག་གི་ལྟད་མོ། སྐྱོ་དང་ང་དང་ཚང་མ། སྐྱོ་དང་ང་དང་ཚང་མ། གཟིགས་མོ་གཟིགས་ས་སྐྱོ་དི། གཟིགས་མོ་གཟིགས་ས་སྐྱོ་དི། ཨ་ཆུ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 ། ཨ་ཆུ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 ། ཨ་ཆུ་ཆུ་ལེ། དང་ལོ་ར་ཧེ། ཨ་ཆུ་ཆུ་ཆུ། ཨ་མི་འདུག་ཨའི། མེ་བ་ཆུ་ལེ། ད་རང་གྲང་བབས་ཏེ་འདི་ག་ཧེ། གྲང་མོ་ནི་མི་འདུག་གྲང་མོ་ར། ན་གྲང་འདི་ཙམ་བབས་ཏེ་རག་པ། ཨེ་ན་ཅ་ཧྲུ་ཅིག་འཐུང་སོང་ཡ་ལེ། འོ་ཅི་ཅ་ཚན་ཅིག་ཅ་ཧྲུ་ཅིག་གཏོང་ཡ། འོ་ཅི་ཅ་ཚན་མང་པོ་ཅིག་འཐུང་སོང་ལེ། ཨ་ཆུ། ཨ་ཐོང་ར་ཧེ། གྲང་ནི་འགྲིག་དང་བབས་ཏེ་ར་ཧ་ལ་ཅུ་ལེ། མོ་ན། ལོ་ཅི་མི་འདུག་ཡ། ཁམས་སང་སང་། ད་སང་། ལག་པ་ཧུན་ཁྱོང་སྟེ་ཁྲ་ཁུ་ཙོགས་སོང་སྟེ། ཁམས་པ་ཧུན་མ་ནེ་ཏོ་ལོ་ཙོགས་སོང་སྟེ་ར། ད་ལང་བེ་ཙོ་གུན་ཡོང་ས་ཅུ། མདང་དེ་རིང་ཡ་ནི་ཁྱི་ཡན་ཅིག་ཟེར་རེ་ཁྱི་ཡན་ཅིག་འདུག། ཨུ་ལུ་ལུ་ཨུལ་དུམ་བུ་ཆགས་ཏེ་འགྲུལ་འདུག། སྔ་སྟེ་ཕི་སྟེ་མི་རིག་ཡོང་ན་ནི་ཟག་ཇིག་ཇིག་རིག་པ་ཏོ། མང་སྟེ་འདུག་པ་མི་འདུག། ང་ལྟ་སྟོད་དང་ཀ་འཛིན་ཅི་ཡོད་ཏིག་ཅིག་མི་རིག། ད་སོ་ཅིག་ཟེར། ཧྲང་བང་རིག་ལ་ཕྲུ་གུ་ཆུང་ཙེ་རིག་པ་ཇོང་བང་ཐུག་ཆ་ན་ནི་ཟག་ཨ་ཅོ་ཟག་ཇིག་ཇིག་རིག། འོ་ན། འོ་དེ་གོ་ན་ད་ང་མི་ཨ་བི་མེ་མེ་གུན་མ་ཆུག་ས་སྟན་སྤེ་ཁ་རིག་སྟེ་ཡོང་མི་རིག། ཨ་ཅོ་རང་ནི་ཤ་རྒྱུ་ཞིག་ཡོང་ད། ཅི་ག་རེ་ཡང་ཤོ་དང་། འོ་ན། མི་ཁྱམ་ཡོངས་པ་ཡུལ་ལ་གནོད། ཁྱི་ཁྱམ་ཡོངས་པ་སྲང་ལ་གནོད་ཟེར་ཏེ་ཟེར་ར་མི་རུག་ག། ལྟོས་སང་ད། ཡར་དགུན་མེད་པ་ད་དུང་ཡུལ་སྟོང་མི་ཚང་མ་ལ་དྭགས་སི་ནང་པོ་ཚང་སྟེ་ཡོངས་པ་སང་། ད་ར་ཤན་ཅིག་འདྲ་སི་ལིན་ཌར་ཅིག་འདྲ་ས་མར་ཅིག་འདྲ་ཅི་ས་ཅི་ཐོག་ནས་དེ་ཚང་ཁྱོད་པོ་དུས་པ། ང་དང་ཅི་སྤུས་ཀ་ཞིག་ཧོ་སིན་བསམ་ནང་ཐང་རིག་སྟེ་འདུག་པ། ནགས་པོ་ང་དང་སྟབས་པོ་ཁོང་ལ། འོ་ན་འོ་ན། ང་དང་ནི་ཁྱེད་ང་ཨ་ཟུག་གུ་བཏང་སེ་འདུག་ཅེས་ཤིག་མ་ནི་ཅང་ཉན་ན་མི་རུག་པ་ཅོ། ཟེར་ན་ནི་སུས་ཅི་ཟེར། ང་དང་སྤེ་ར་གུན་ཏེ་ཆུ་ནང་ལ་རྡོ་བཏང་ཙོགས་ལ་བུ་རུག་ཟེར་ཏེ་ནང་རོས་འདུག། ཨི་ཐ་མི་གུན་ནི་ཕན་ཐོགས་པོ་ཚང་མ་ད་ཕྱུག་པོ་ཕྱུག་པོ་ཚང་ཁྱེད་ནན་པ། ང་དང་ང་ལ་ཀུ་ལི་རི་ཧོ་སིན་ཟེར་ན་ཁྱི་རིན་འགྲོ་རིན་ཟེར་པ། མི་འདུག། དགོན་པའི་ཁྱི་ཡར་འདུག་ན་བླ་མའི་ཐུགས་ལ་ཕོག་ཟེར་ཏེ། ཁ་ཁོ་མག་ཅོས་ཏེ་འདུག་ན་མི་རྒྱལ་ལ། མི་འདུག་ཧེ་མི་འདུག་ཅེས་འདུག། ང་དང་ཁ་ཁོ་མག་ཅོས་ཏེ། ང་དང་ལོ་ཐུན་སོང་སྟེ་ཡུལ་ལི་སྐྱིད་སྡུག་ག་ལྟ་ཅོ་སྟོན་དོ་དགོ་པ་མེན་པར་ཡུལ་ལི་དབུ་སྐྱོང་རིམ་པ་ཀུན་བཀལ་ཏེ་ནོག་པ། དེ་ཀུན་ནི་བསམ་བློ་ཞིག་སྐོར་ཏེ་ཐབས་ཤིག་འདིང་དགོས་པ། དེ་ཀུན་ནི་ནམ་ཅོག་ནི་ང་དང་འཐེན་དགོས། བདེན་པ། མི་འདུག་དེ་ལ་སྤེ་ར་ཀ་བསམ་པ་ཞིག་བཏང་དགོས་ཤེས། རྐྱེན་མང་སྐུ་འདུག་ལྷག་པ་ཞུས་ཏེ། དག་ས་ནི་བར་ལ་ཡུལ་ཀུན་ནི་སྐོར་ལ་བསམ་བློ་མ་བཏང་ན་ཅག་ཞིག་དེ་དུས་སུ་སླེབས་ཅེས་ལ་ཐེས་མི་ཡོང་ཨེ། ཁ་བོ་ཡི་ཀུན་དགོ་པ་མེན་པར་བྱས་ཏེ་ང་དང་ང་དེ་པོ་ལངས། འོ་ན་འོ་ན། དེ་ནས་ནི་ཕི་པི་ཙི་ཡོང་སེ་ནང་པི་ཙི་ཕིན་ཟེར་ཀ་ནི་སྤེ་གི་རིན། འོ་ན་འོ་ན། དེ་ན་ཙོགས་པོ་ད་ངོ་འདྲ་ཀུན་ལ་ཕི་ལོག་སྟེ། ཉིན་ཀེག་གི་ལག་པ་ཐུམ་ཞིག་བོར་ཏེ་ལྟ་ན་དཔེ་མང་པོ་ལྟ་རྒྱུ་ཡོང་འདུག་པ། མ་ཚད་པའི་ལྟོས་སང་སྒོའི་ཀ་ནེ་ཕུན་ཅིག་བཏང་འདུག་པ། ཝ་ལེ་ལེ་ཧེ་ཨ་ཅོ་ལེ། བུང་ངུན་བཀགས་པིན་ན། ཁག་ལོག་ཅེས་ཀུན་ཀ་ནེ་ཀ་རུ་བཙལ་པིན་མ་ནེ་མ་ཐོབ། དེ་ནི་ངེ་ནིང་དྲང་མོ་རག་བསམ་སྟེ་ལོག་སྟེ་ཡོངས་པིན། ཅི་ཟེར་ད་ཅོ། ཤང་ཟན་ཅིག་ཆ་ན་ལེ་ཚུལ་ལྟ་ནི། ང་ཏང་ལྟ་མི་སྟོབས་པ་སྟེ་ན། དེ་ཨ་བ་དུ་ཏུན་གུན་ནི་ཡར་གུན་ཐ་རག་པོ་པད་ནང་ང་ཉན་ན་མི་རུག་མ་ནེ། ཨོ་དེ་ད་ཙམ་ཞིག་སྡིག་པ་ངེས་པ་འདུག་ཨ་ཅོ། སྲང་གར་ཡོད་ཀུན་ལ་ཇིབ་ལ་མི་ཐ་མ་ཀུན་ལ་ཙམ་ཞིག་བུང་ས་ཏེ་ཡོང་ང་མི་རུག། ད་བ་རང་མི་འདུག། མདང་དེ་རིང་ང་སྟ་ན་བུང་བའི་ལས་པོ་ཁོ་རང་ཅིག་བཏང་སྟེ། མ་ཟེར་རང་ཨ་ཅོ། དེ་ནི་དག་ས་ཚུགས་པ། རྟ་བོང་། མཛོ་གཡག་དུད་འགྲོ་90་གུན་ནི་སྐུ་དྲིན་ལ་ང་ཏང་ཞིང་ཁང་པོ་ཐུལ་ཏེ། ས་སྐྱ་ལུས་སྐྱ་བཏང་སྟེ། མ་ཚད་པའི་ཡར་ལ། རི་ལུང་གར་ཡོད་ནེ་སྐྱ་ཤིང་གུན་སྐྱ་སྟེ། དགུན་གྲང་ངར་ཟ་ནེ། ཤམ་སྟོད་གཞུང་གསུམ་མི་ཚོང་པ་ཚང་མ་ཅང་ཐང་ང་ཚོང་ཏག་ཏག་ཆ་ས་བཀལ་ཏེ་ཁྱོངས་ཏེ་ནང་། ད་དེ་གུན་སྐྱ་ཕང་ལ་ཙམ་ཞིག་སྡིག་པ་མི་རག་ཨ་ཅོ། ག་རེ། དེ་ཟུག་བསམ་མཁན་ཅིག་ད་དཀོན་མོ་མ་ནོག་ག། དེ་མ་ནེ་ད། འགྲོ་བ་མི་ཞིག་གི་ལུས་ལ། མ་སེམས་ཅན་ཐམས་ཅད་བདེ་བ་དང་ལྡན་ཅིག་ཟེར་བ་སང་། དུད་འགྲོ་སེམས་ཅན་ཚང་མ་ཡོང་ང་ནོག་པ། སྡིག་པ་རིགས་ཀུན་ཤི་ཤི་ཀོལ་ཀོལ་ཏེ་ནང་རྟ་བོང་ཀུན་ཁྱི་ཤང་ཀོ་ཀ་ལ་ནོག། གཡག་འབྲི་མཛོ་ལུག་ཀུན་མ་ཁྱུད་མ་ལྡན་ན་ནང་ཁ་རེ་ཅི་རྒྱལ་འགྱུར་བཏང་ན་ཟེར་ར་ནོག། བསམ་པ་ཞིག་བཏང་མ་ཤེས་ན་མི་སང་ཐུ་བ་ཅི་ཡོད་དེ། མི་འགྲུབ་ཅི་ཡོད་དེ། འོ་ན་ལྟ་བསམ་མེད་པའི་གྱུར་ཅག་གཞོན་པ་ཞིག་ཡོངས་པ། དེ་སྐུ་དྲིན་ཚང་མར་བརྗེད་དེ་སྡིག་པ་རིགས། སེམས་ཅན་དུད་འགྲོ་ཚང་མ་ཀྱང་ཕ་ར་ཕང་ང་ཙོགས་ལ་ལྕགས་ཕངས་ཏེ་ལྟོས་སེ། ཞག་ཞིག་དེ་སེམས་ཅན་ཀུན་ནི་སྡིག་པ་འོ་བལ་མ་ཡོང་ན་ང་ཨ་མ་སྨིན་དྲུག་གི་ཟེར་ར་རག་མ་ཟེར། མང་སྟེ་ཡང་མི་འདུག། ཨི་འཇིག་རྟེན་པའི་སྤྱོད་སྟངས་ཀུན་མ་ཡ་མཚན་འདུག། ཀ་རེ་ཨ་ཅོ། དགོང་ཟན་ཅི་ཅི་སྐོར། གྲང་མོ་ཞིག་མ་འདུག་ག། ཟ་ཐུག་གུན་ཚ་ཏི་ཏི་ཞིག་བཏང་སྟེ་ཐུག་པ་ཞིག་སྐོལ་ན། ད་ང་དང་ངིས་ཀ་ཁོ་ལེན་འདུག་པ་འགྲིག། བ་ཡ་མཚན། མར་རྒྱ་ཞིག་མ་ནེ་ཡར་རྒྱ་ཞིག་ནི་ང་དེ་ཐོད་པའི་ཀ་མ་ནེ་བྲིས་ཏེ་ཡོད་ཐིག་མི་འདུག་པ་ཨ་ཅོ། ནམ་ལྟ་ནང་སྐྱོང་ང་སྐྱོང་ང་མཐོང་འདུག། འོ་ཡི་ཚང་མ་ང་དང་ཚང་མའི་སྤྱོད་སྟངས་སྤྱོད་ལུགས་ཀུན་ངན་པ་སོང་པ་སང་ཡིན་ནོག། བུད་ཚར་ཀ་ནི་ལོ་ཀུན་ལ་བསམ་པ་ཞིག་བཏང་སྟེ་སོ་མང་། ལ་དྭགས་ལ་ཅིས་རྐྱེན་ངན་འགྲིག་མ་བྱུང་། ཕྱོགས་གཅིག་ནེ་བསམ་པ་ཞིག་བཏང་ན་ནི་སེམས་པ་བོ་སྐྱོ་སྐྱོ་ཞིག་ཡང་རག་ཨ་ཅོ། དེ་ཡུལ་བདེ་མོ། དེ་ཁྱིམ་མཚེས་བཟང་པོ་ཀུན་ཏག་སོ་ལིང་མེད་ལ་སོང་། འདི་ཚང་མ་རང་རང་ཚེ་སྔོན་ནས་ལས་འབྲས་ཟེར་ནོག། དེ་བ་ནང་སངས་རྒྱས་ཐུགས་རྗེ་ཅན་ནི་ཀ་ཟུག་སེམས་མ་བཞག་ཅེས་གསུངས་ཏེ་མི་འདུག། ཅི་འདྲ་བ་ཡི་ལས་བྱས་ཀྱང་། འབྲས་བུ་དེ་འདྲ་ཉིད་དུ་འགྱུར་ཞེས་ཏེ། དོན་དག་པོ། ང་དང་སེམས་ཅན་མཐོ་དམན་སུ་ཞིག་གི་ནང་རང་རང་ངི་ཀ་ཟུག་ཞིག་ལས་ཤིག་བསགས་ཏེ་ཡོད་ན་དེ་ན་ལགས་སོ་ཆོག་མི་དགའ་ནོག་མོལ་ཏེ་ནོག། ད་རུང་ང་དང་སུ་ཞིག་གང་ཚེ་ལྷག་ཙ་པིག་ཅིག་ལུས་ཏེ་ཡོད་ན། ང་དང་ཕྱི་ནང་ཚང་མས་ལས་རྒྱུ་འབྲས་དཔང་པོ་བོར་ཏེ་སེམས་ཙ་པིག་དུལ་དགོས་ཤེས་ཟེར་ནོག། དུལ་དགོས་ཤེས་ཟེར་ནོག། ཀ་ནེ་དུལ་ལ་དེ་ཨ་ཅོ་སྐར་ཆེན། ངས་ནོར་འཁྲུལ་ཞིག་མཐོང་སྟེ་མན་ན་ནི། ང་དང་ཚང་མའི་སྤྱོད་སྟངས་སྤྱོད་ལུགས་ཀུན་མ་ང་ཐུ་བ་ཞིག་མཐོང་འདུག། འདུག་གེ་འདུག། རང་མ་ནེ་སྐྱོན་མཐོང་སྟེ་མ་ནོག། ངའང་མཐོང་འདུག། ཨ་ཞང་འབྱོར་ལའང་མཐོང་འདུག་ལོ། ཨ་ནེ་ཀུལ་ཙུམ་ནང་ཨེལ་ཟའང་མཐོང་འདུག་ལོ། ད་བོ་རང་ཨ་ཅོ་སྐར་ཆེན། གཞན་སྐྱོན་ལ་ནམ་ནམ་བརྟེན། གཞན་ལ་ལྟ་བའི་མིག་ཡོད་ན། རང་ལ་ལྟ་བའི་མེ་ལོང་དགོས་ཟེར་ཏེ། གོ་མ་ད་ང་དང་རང་ཉིད་ཀྱི་འགོ་ཟུགས་ཏེ། སེམས་ངན་ཕྲག་དོག་ཀུན་ཕང་ཅེས་སི། ང་དང་རང་ཉིད་སི་འགོ་ཟུགས་མི་རྒྱལ་ལ་ཅོ། རྒྱལ་མི་འདུག། རྒྱལ་དྲག་པོ་ཁྱེར་ཏེ་རྒྱལ། འོ་ན། ངམ་ནམ་གཞན་མ་རྫི་བོ་ཚུགས་ཀྱིན་འདུག་གིན། གཞན་སྐྱོན་ཐེ་བའི་ཀ་བ། རང་སྐྱོན་ལག་པའི་ཀ་བ་ནོག་ཟེར་ཏེ་ཟེར་ཅེས་ཤིག་ཡོང་ཅན། རང་སྐྱོན་པོ་ཙམ་ཞིག་ཡོད། ཅི་དགོས། ད་བོ་རང་ང་ཅོ། འི་ཚང་མར་བརྗེད་དེ་བཀྲ་ཤིས་པའི་བསམ་བློ་སོ་མ་ཞིག་སྐྱེ་དགོས་ཤེས་ཟིན་ནོག། སོང་ད་སྤེ་ར། སྐྱིད་ཅན་རག་ཏོ། ད་བོ་རང་ང་ཅོ་བོ་རང་། ཅི་བསམ་བློ་རིགས་སོ་རིན་འདུག། དེ་སང་ཅ་དྲངས་པ་ཐུག་ཡ། ཧ་ལོ། ཡ་ཟེར་རང་ནོ། ཧ། ཧ་ལོ། ཧ་ལོ། ཝ་སུ་ཡོང་ནོ་ཡིན་ནོ། ཡ་ཚོར་ར་རག་པ་ནོ། ཟེར་རང་། ཧ་ལོ། ཧ་ལོ། ཡ་ཤིཊ། ཡ་ཡོང་ཆམ་པ་འོ་ཏིག་སོང་ཡ། ཝན་ཝེ་ཆ་ཏིག་སོང་། ཧ་ལོ། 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 ཧ་རི། ཧ་ལོ། ཀ་རེ་ཨ་མ་ལེ། ཨ་མ་ལེ་རང་ཕོན་པོ་ཅིག་སལ། ཡུ་འགྲུལ་ལ་མི་རག་པ། དུས་པོ་ཙམ་ཞིག་སོང་ན་ནོ། ཊའིམ་ད་11་ན་ཕེད་སོང་འདུག་པ་མ་ལེ། ཝ། དེ་ནས་ཡི་ཊའིམ་ཅིག་ག་ཕོན་ཅིག་ལས་ཐོང་མང་པོ་ཞིག་བ་དེ་རིང་། དེ་རིང་ནིའུ་ཡར་ཡིན་ནོག་པ་མ་ལེ། 2012སི་འགོ་འཛུགས་ཅེས་ཡིན་ནོག་པ། དེ་བོ་ནང་ལའིཊ་བོར་ཏེ་ནོག། ཨོ། དེ་བོ་ན་ཡིན་ཀྱག་ད། དེ་མ་ནེ་ནི་ཆུ་ཚོད་11ན་ནི་སེ་ཀན་གཅིག་ཡང་ཆུག་མ་ཆུག་ག་ཐུབ་ས་ད་ནོག། ཧ་ལོ། ཧ་ལོ། ཧ་རི། ནོ། ཡ་དེར་སོང་ཨ། ཨོ་ཡ་ང་བིང་། ག་རི། རང་བོ། ཨོ་ཡ་ཡ་འགྲིག་པ། འགྲིག་རག་ང་འགྲིག་དེ་ཡོང་། ཨོ་ཡ་ང་དག་ས་བིང་རེ། ཨོ་ཀེ། ཡ་བའི། ཝ། ཨི་ཟུག་ཚན་ཞིག་ཅེ་ཀ་རུ་ཆ་ནོ་ནོ། ང་ཞ་མཛའ་བོ་ཁ་ཅིག་འཛོམས་ཏེ་ནིའུ་ཡར་སི་ཅན་པ་མ་ནེ། བོ་རང་བུ་ཚ། དེ་ཨིན་མིན་ཚང་མའི་ལོ་གསར་ཞིག་ཅི་སི་ནོ། ང་ཏང་རྒྱ་གར་པ་ཡིན་ནོག་པ་མ་ནེ། ནིའུ་ཡར་སི་གོ་སོང་པ་མ་ནེ། ཨིན་ནང་བུ་ཚ། ང་ཏང་རང་ཕ་མེས་པོ་ནེ་ཕར་ལ་ཅོན་ཡོང་ཁན་ནི་ལོ་གསར་ཧྲུག་ལ་རྟགས་རྟེན་འབྲེལ་བདེ་མོ་རེ་ཡོད་དེ་ནོག་པ། དེ་ཚང་མ་ཉམས་མ་ཤོར་གོ་རང་ཅི་ཡ། དེ་བོ་ད་ཡིན་ནོག་པ་མ་ལེ། ཡིན་ནའང་འཇིག་རྟེན་ན་མཉམ་པོ་གོམ་པ་སྤོ་དགོས་ས་ནོག། ཆི་ཤེས་ཡ་ད། མདང་དེ་ནས་ཕྲུ་གུ་ནས་ཡ་མཚན་ལས་ཅོ་རུག། གཞན་མའི་ལྷན་མོ་ཤང་ཀ་ཅོ་རུག། ཞག་ཞིག་ང་ཏི་ལོ་གསར་ཧྲུག་ལ་བདུན་ཟླ་གང་ངམ་ཡོད་ཡོད་ཙུག་ལོ་ཟེར་ཅེས་ཤེས་རྒྱུ་ཅེས་མ་ནོག་པ། དུས་ན་མཉམ་པོ་འགྱུར་བ་ཡོང་དགོས་པ་མ་ལེ། ཡིན་ནའང་བུ་ཚ་འཇུ་འཇུ་མེ་ཅོ། རོགས་ངན་པ་ན་མ་དྲན། ཆང་སིག་རེཊ་མ་འཐུང་། འཇུ་གག་ཤི་ཊའིམ་མེ་ཀ་ལོག་སོང་ཨོ་ཅོ། ཡ་མ་ཆ་དེ་ཡ་མ་ལེ། ཨོ་ཨོ་ལེ། ཡ་ཨོ་ཀེ་བཱའི་བཱའི། Hi, friends, what's up? Hello. Happy New Year. Happy New Year, Happy New Year. Yeah. चल यार, बियर पिला। बियर, बियर। Yeah. Good, good. Yes. Cheers. ཏང་ཏང་ཏང་། Yes, come on. ཡོ་ཡོ་ཡོ། ཡ་ཅི་ན་ཐེ་ལེ་ཐེ་ལེ། Enjoy, enjoy, enjoy. Enjoy. Happy New Year! Happy New Year! ད་ནོར་རང་མང་སུ་ཐར་ཏོག་ཧམ་པ་ཅན་ཡང་ཐོ་རེ་འོ་ཕི་དང་སེམས་པའི་ཐོ་བཏང་ཏོག་ཀལ། ཀལ་ཀིས་ནི་དེ་ཡར། ཀལ་ཀིས་ནི། ཐོ་རེ་སུ་དང་ཏོ། चल, पियो, ऐश करो। Come on, dance. ཁི་ལིས་ཏི་ན། མང་སུ་ཐུང་ཏོག་ནམ་ནང་སྐྱིད་ཏོ་སང་། ཡང་ཐོ་རེ་འོ་ཕི་དང་ཚ་གོ་ར་ཁི་ལིས། འགྲུལ་ལང་ཡ་འགྲུལ་ལང་། 5 minute यार, 5 minute. अभी थोड़ा एंजॉय करो ना, एंजॉय। तू बैठ, पहले मैं बैठूंगा, फिर तुम आएगा। ཟོ་ཟོ། ཤིང་ངེ་ཤིང་། ང་ལ་ཅོ་འདུག་འདུག། ཝ་ཅི་ན་ནོ། ཅི་ཅན། ཧའི་ཅི་མི་ཡིན། ཅི་ཤེས་དཀོན་མཆོག། ཤེས་ན་ཨ་ཕའི་ཐུག་པ་འཐུང་སེན། Oh, no. Oh, no. Sorry. Oh, no. Allah, Allah. No. Mother, please. ཇུ་ལེ་ཨ་ཞང་ལེ། ཝ། ནོ་ནོ་སོ་སོ་ཇུ་ལེ། ཝ། ཨ་ཞང་ལེ་ང་མ་ནེ་མ་མཇལ། ཁམས་བཟང་བཞུགས་ས། ཨ་ནེ་ལེ་ཁམས་བཟང་ཡོད་འགྲོ། ང་ད་ཁམས་བཟང་ཨན་པ་ནོ་ནོ། ཨ་ནེ་དང་དེ་དྲི་ནེ་གྲོད་པ་དང་སྟེ་ཨེག་སི་ཌེན་ཊ་དང་སོ་ལོ་པ་དེ་ག་ལྟ་སོང་སྟེ་ཡོད་པ། ཨོ་ཟེར་ར་རག་གོ་ན། དྲི་ན་ཧྲན་ཏེ་ཞིག་ད་མ་ཕོག་ཡོད་འགྲོ། ཁོ་ད་ཁོ་རང་སྨྱོས་ཏེ་ནོག་པ་ནོ་ནོ། ད་དེ་ལན་བཏང་པའི་ནོ་ནོ་ཧྲན་ཏེ་ཞིག་མ་ཕོག་ཡོད་ན་འགྲིག། ད་ཐུགས་སྐམ་ཙམ་སྐམ་གོ་སེན་ཅི་ཤེས། ཨོ་ཧོ། ཨི་ཕྲུ་གུ་བས་དེ་མིན་ལེགས་པ་ཙམ་ཞིག་སེམས་སྡུག་སྟན་ཏེ་ནོག་ནོ་ནོ། ད་ཅི་བྱེད། ཏེ་བོ་ད་ངས་ཅི་ཡང་ཟེར་རད་པ་ཨ་ཞང་ལེ། མཛའ་བོ་ངན་པའི་སྤྲུལ་ཏེ་ཅང་ཧ་གོ་མི་རུག། ཨིན་ན་ཉུ་ཆོས་པས་ང་ཏང་ཚང་མ་སྦུབ་ཤུ་ཏུག་པ། སྦུབ་པའི་ཚོད་ཅང་ཚ་བོ། རང་ཕུང་པོ་ཟེར་ན། གཞན་མའི་ཁོག་བྲལ་པོ་ཟེར། ང་ཏང་ལྟད་མོ་ལྟ་མཁན་མ་མང་པོ་ཡོད་དེ་ལོག་པ། ཏེ་བོ་ཧ་གོ་མི་རུག་ག་རེ། ཡ། ཏེ་ནོ་ལ་སོ་སོ། ཁམས་པ་ཨ་བ་ལེ་ན་མ་ལེ་ཚང་མ་ཁམས་བཟང་ལེ། ཚང་མ་ཁམས་བཟང་ད་ལ་སོ། ད་གྲང་བབ་ས་ད་ལ། ར་ག་ན་ལེ། ངའི་ནམ་བུ་ཐང་པ། ཨོ། ཉི་མ་རྒྱལ་ལ་ར་ག་ལེ། ཡ་ནི་ཅོ། འི་འོ་མ་བོ་འཐུང་། ཧྲན་ཏེ་ཁ་མ་ཕོག་ཕོག། མ་ཕོག་པ་ནས་ལས་དེ་ཙམ་དུ་ཅི་ཞིག་ད། བ་ལ་ཞིག་ཅི་ཡོང་ཅི་ཤེས། བ་ལ་ཞིག་ཅི་ཡོང་ན་ནས་ལས། གྲོང་ན་སྲོག་ན་སྐྱལ་ཏེ་ནོག་པ། ཕྲུ་གུ་ཞིག་ང་ཅི་བྱེད་དོན་ཅི་ཤེས། མི་ཚེ་རང་ཕུང་ཟ་བ་ནས་ལས། ང་ཅི་མཐོང་སྟེ་ནོག། བདེན་བདེན་ན་ནི་ལེ། དེ་ནི་ཚོད། ད་ཅི་བྱུང་། ལག་ངར་སུ་དེ་ན་བུ་ངན་ས་རེད། སེམས་པ་ཆེན་མོ་བཅོས་ཏེ་མ་ནི་མ་འགྲིག་གམ། ཡ་ཇུ་ལེ། ཇུ་ལེ་ནོ་ནོ་སྐྱོད། ཇུ་ལེ། སྐྱོད་ད་ཞང་། ཡ། ཅི་ལ་དྲིས་ན་ཧྲན་ཏེ་ཞིག་ད་མ་ཕོག། ང་ད་སོ་ཅི་ཞིག་མི་རག་པ་སོ་སོ། ང་ཏང་པའི་གར་ས་ལ་ཧྲན་ཏེ་ཕོག་པའི་སང་། མོ་རང་ངི་འདང་ཟེར་ཏེ། ཚོ་ཅིག་ཏང་། ད་རང་འཇོག་ཟེར་ཏེ། ཅི་ཡོད་ཚ། མི་བཟང་ཅི། ཧི་ཡ་མ་ཏིག་པ་རིག་པ། ས་བིག་ཞིག་པ་ཞིག་གི་པེ་འོག་ཞིག་ནན་ཅང་ཅི། ང་ལ་ནི་ཡ་བ། སོ་སོའི་ཞལ་ཏ་སྙིང་ག་རག་པ་དང་སེ་ཉན་ནོག་ཤེས་སག་ལག་ལེན་ཅོ་གོ་ཤེས་རག་ང་ཏང་རང་ཡིན། ཡུལ་པ་ལ་ལྟོས་སང་། གཞིས་རྩེ་པ་ལྟོས་སང་། ཀབ་ར་པ་ལྟོས་སང་། ཚ་ལུམ་པ་ལྟོས་སང་། ཁོང་ངི་ནང་ངི་སྨྱོ་ཆུ་འཐུང་མཁན་མེད་པ་ཀ་ཟུག་སྐྱིད་པོ་མི་འདུག་མ་མོ་ལེ་ཨ་ཞང་ལེ། ཟ་ཚོད་པའི་ཆེན་མོ་ནང་ཀབ་ར་པའི་བུ་ལུ་གཉིས་ཀའི་སྐུན་སྦེན་གྱི་འཐུང་ང་གི་ཟུ་ནོག་པ། ཁོང་ང་འཐུང་ནང་བར་ད་ཞིག་བོར་ཏེ་འཐུང་ང་ནོག་ཚོད་ཅིག་འཐུང་ང་ནོག་ཟོ་ཅུ་ཅུག་ཆམ་རིག་ཆར་བ། དེ་ནས་ཅི་ཡ། ཨི་ལོ་སོ་མའི་ནང་ང་ལོ་ངན་རྒྱབ་ལ་སྐྱུར་ཏེ་ལོ་བཟང་མདུན་ལ་བསུས་ཏེ། ཆང་ཏ་མག་ཐོབ་སའི་གནས་ས་ཆེན་མོ་གུན་བཀག་ཆ་བཏང་ཅེས་སི་ཕི་ཡ་ཟུར་སྒེར་རི་ལས་ཁུངས་སི་དཔོན་པོ་གུན་ལ་ཞུ་བ་ཕུལ་ནས་ཅི་ཡ། ཨོ། ང་ཞའི་མི་འབྲུག་གི་སྤེ་རའི་ནང་སྐྱིད་ཆེན་མོ་རག་འོ་ན། ཆུ་ཡོང་སའི་ཆུ་སྒོ་ཁོ་རང་བཀག་བཏང་ན་བཅད་བཏང་ན། དེ་ནས་གྲོག་ཆུ་ཡུར་ཆུ་དེ་འཁྱིལ་ཆུ་ཚང་མ་རང་བཞིན་ནས་སྐམ་ཆ་ཅེས་ནོག་པ། འི་ཆང་ཁང་ཆེན་མོ་བཀག་ཅེས་སི་ཕི་ཡ་གཞུང་ཟུར་སྒེར་རི་དཔོན་པོ་ཆེན་མོ་ཚང་མ་ལ་ཞུ་བ་ཕུལ་ལ་ཤོད་དེ་མི་རྒྱལ་ལ། རྒྱལ་ལ་རྒྱལ་ལ། ཡ་སྐད་ཅིག་རྒྱང་མཐོང་ཁང་གི་སྐུ་སྐྱེ། སྐུ་སྐྱེ་སེམས་ཡང་ལྷན་མོ། རྒྱང་མཐོང་ཁང་གི་སྐུ་སྐྱེ། སྐུ་སྐྱེ་སེམས་ཡང་ལྷན་མོ། ལྟ་ན་མིག་གི་མཛེས་སེ་ཡིན། ཉན་ན་སེམས་ཀྱི་གླུ་དབྱངས། ལྟ་ན།